पार थोड़ा सा पकड़ बहुत ज़्यादा हेवी रहिला ताकड़ा मिसा रहिला एना केन झोल मारुची এইটা তো খুব বেশি টেনশন করে আমটা भी साइन झोल मारुची হ্যাঁ এইটা এইরকম ঝুলটা তো কালা হচ্ছে ଆଉ ମାଗିଆ ଜୋରେ ସର ହଲ ହଉଛି ହଁ ତଳଟା ଦେଖୁନ ତାର এইটা କହୁଛି ବା ତଳ ଖସୁଛି ପୁଣି ନାହିଁ ତା ତଳ ଯୋଉଟା ଆମେ ଗୋଡ଼ ଦେଇତି ଦେଖୁନ କେମିତି ଦେଖାଯାଉଛି କେ এইଟା କହୁଛି କଣ ସେଫ୍ଟି ବୋଲି କିଛି ନାହିଁ ଯୋଗ ହେଇଛି ଦେଖ ପୁରା କେମିତି ନଉଁଛି କେତେ ଉଠୁଛି ନଉଁଛି କେତେ ଉଠୁଛି ହଁ ଝୁଲ ମୁଣ୍ଡ ଦେଖୁଛନ୍ତି କି ପା କେତେ ଝୁଲ ମାରୁଛି ଆମକୁ କିଛି ଜଣା ପଡ଼ୁନି ବଇଥିଲୁ ଟିକେ ହଁ ଏବେ ଝୁଲ हेड़ा देखो एड़ा इन्हें छाड़ीबो तार तो देख कैसे हो रहा है ये तो मजा नहीं है तो एला तो अति हो रहा भाई ऐसा तो नहीं होना चाहिए ये क्या हो रहा भाई ঝুল মারে